ରମତେ ଦୁର୍ଜନ ଜନ। ଓ ପିଲାମାନେ ଗୋ, ପରର ଦୁଷ ନରକେ ବାସ ଆର୍ ଆପନା ଦୁଷ ଭୁଗଲି ଟୁପଲି ବନ। କାଇ ଯେ ବୋ ସେଟା ବାବୁ? ହଏ ବୋ। ହେଲା, ହେଲା। ଆରେ ବିନା ମଦ୍ୟଂ ନ ତୃପ୍ତି। ଆରେ ହାୟ ରେ ଫଟା କପାଲ, ସରିଗଲା ନ ବେଲ। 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 ଆରେ ଘିଚି ନେବା ତତେ ଦିନେ ଯୁଗିଛେ କାଲ। ଘିଚି ନେବା ତତେ ଦିନେ ଯୁଗିଛେ କାଲ। ହଁ। ଘିଚି ନେବା ତତେ ଦିନେ ଯୁଗିଛେ କାଲ। ଏ କପାଲ। ହଁ। ଛି, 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 ଛି। ହାୟ ରେ ଫଟା କପାଲ, ସରିଗଲା ନ ବେଲ। ହଁ, ସରିଗଲା ନ ବେଲ। ଫଟା କପାଲ, ସରିଗଲା ନ ବେଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ନେବା ତତେ ଦିନେ ଯୁଗିଛେ କାଲ। ଘିଚି ନେବା ତତେ ଦିନେ ଯୁଗିଛେ କାଲ। ଏ ଛାଡ଼ି ଅଯୋଧ୍ୟା ଭୁବନ ନ ଯା ବାପରେ। ତାର ମାନେ ରାମ ମହାପ୍ରଭୁ ବନବାସ ଯାଉଛନ୍। ହଁ। ଆଜ୍ଞା ଦେଖଲେ ମୋର ଭାଇର ସେ ସନ୍ନ୍ୟାସ କାହାଣୀ। ହଁ। ଖାଲି ଗୁଟେ ପିରିୟଡ଼। ହଁ। ଏଖେ ଦୁଇ ପଦ। ହଁ। ଏଖେନ୍ ରାମ ବନବାସ କାହାଣୀ ଶେଷ। ହଁ। ଇଟା ସେ ପଣକା ଟାଲ। ହଁ। ପୁଚକା ଗୋଠେଇ ଘରକେ ଚାଲ। ହଁ। ଛି, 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 ଛି। ଭଲେ, ଭଲେ ଆମର ଭାଇମାନେ, ହଁ, ଆମର ବରିକେଲର କୀର୍ତ୍ତନ କଳାକାର ଭାଇମାନେ, ହଁ, ଯାତ୍ରାକେ ତୁମେ ସମଲେଇ ଦେଲ। ହଁ। ସେଥିଲାଗି ଆମେ ଧନ୍ୟବାଦ ଦେମୁ ତମକୁ। ହଁ। ହଁ କି ନି? ହଁ। ଏ ପିଲା। ହଁ। ଛଅ ଖଣ୍ଡ କାଠ। ଆସବା, ଆସବା, ସିଓର ହେବା। ଦଫା ଯାବା। କାଁ ବୋଲଛେ? ହଁ। କିଛି ନାଇଁ ଜାନି ମାରୁଛୁ ଫୁଟାନି। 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 ଆରେ ଭାଙ୍ଗି ଯିବା ଦିନେ ସବୁ ତୋର ଲାଡ଼ ଗେଲ। ଆରେ ଫଟା କପାଲ, ସରିଗଲା ନ ବେଲ। ଭାଙ୍ଗି ଦେବା ତୋତେ ଦିନେ ଯୁଗିଛେ କାଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ଦେମା ତୋତେ ଦିନେ ଯୁଗିଛେ କାଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ଦେମା ତୋତେ ଦିନେ ଯୁଗିଛେ କାଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ଦେମା ତୋତେ ଦିନେ ଯୁଗିଛେ କାଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ଦେମା ତୋତେ ଦିନେ ଯୁଗିଛେ କାଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ଦେମା ତୋତେ ଦିନେ ଯୁଗିଛେ କାଲ। ଆରେ ଫଟା କପାଲ, ସରିଗଲା ନ ବେଲ। ଘିଚି ଦେମା ତୋତେ ଦିନେ ଯୁଗିଛେ କାଲ। ବାବୁରେ, କୀର୍ତ୍ତନ ତ ଗୁଟେ ପତ୍ରିଆ ଗଲେ ନାଇଁ ହୁଏ। ଛଅ ଖଣ୍ଡ କାଠରେ। ସିଓର, ସିଓର ଦେମା। ଗୁଟେ ମନଶିକ୍ଷା ଗୀତଟେ ଆଜ୍ଞା ଅନୁରୋଧ କରିଛନ୍। ଦେମା। ବାବୁରେ, ଆହା। ମନ କହୁଛେ ମନକେ। ଆହା। ରେ ମନ, ଆହା। ଆରେ ଛଅ ଖଣ୍ଡ କାଠରେ ତୋର ସଜା ହେବ କକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କକେଇ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ଯେନ୍ ଛଅ ଖଣ୍ଡ କାଠ ଦେଇକିରି ତୋର ଖଟଟା ବନା ହେବା, ସେ ଖଟେ ତତେ ଏନ୍ତା ଝୁମରା ହେବା। ଆହା। ପୁରା ଶୁଇ ଯାବୁ, ଆର୍ ଉଠବାର ଚାନ୍ସ ନାଇଁ ନ। ଏ ପିଲା, ଆରେ ଛଅ ଖଣ୍ଡ କାଠରେ ତୋର ହେ ସଜା ହେବ କକେଇ। ଛଅ ଖଣ୍ଡ କାଠରେ ତୋର ସଜା ହେବ କକେଇ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ଓ ଭାଇ, ତାର ତଲକେ କାଣା ଅଛେ? ବାବୁରେ, ହଁ। ଚୁଏ ଲଗେଇଦେବେ ଖଟେ। ହଁ। ଜଲି ଜଲି ହେବୁ ପାଉଁଶ, ହେ ଲିଭି ଯିବ ରେ ଜଇ। ଜଲି ଜଲି ହେବୁ ପାଉଁଶ, ଲିଭି ଯିବ ରେ ଜୁଇ। ହଁ। ଜଲି ଜଲି ହେବୁ ପାଉଁଶ, ଲିଭି ଯିବ ରେ ଜୁଇ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାଏ। ନିଦ ଲାଗି ଯିବ ରେ, ଉଠି ପାରିବୁ ନାଏ। ନିଦ ଲାଗି ଯିବ ରେ, ଉଠି ପାରିବୁ ନାଏ। ବାବୁରେ, ଇଟା ପୁରନା ହିନ୍ଦୀ ସ୍ୱର ହେ। ଗାନା ଗା ବୋଲଛେ। ରେ ମନ, ଜଲି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଜଲି ଯିବ ନିଆଁ, ସରି ଯିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ହଁ, ଜଲି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଜଲି ଯିବ ନିଆଁ, ସରିବ ଦୁନିଆ, ତୋ ଖେଳ ଅଢ଼େଇ ଦିନିଆ। ଭାଇ, ଗାନା ଶୁନିଛ କି ନି? ହଁ। ଏ ପିଲା, ହଁ। ହେ ଯାହା ଦେଖୁଛୁ ସବୁ ମିଛ ମାୟା। ଯାହା ଦେଖୁଛୁ ସବୁ ମିଛ ମାୟା। ହେ ଯାହା ଦେଖୁଛୁ ସବୁ ମିଛ ମାୟା। ଯାହା ଦେଖୁଛୁ ସବୁ ମିଛ ମାୟା। ଆରେ ମାଟି ଦେହ ମିଶିବ ତୋର, ହେ ଦିନେ ମାଟିରେ ଯାଇ। ମାଟି ଦେହ ମିଶିବ ତୋର, ସେଇ ମାଟିରେ ଯାଇ। ମାଟି ଦେହ ମିଶିବ ତୋର, ସେଇ ମାଟିରେ ଯାଇ। ଏ ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ନିଦ ଲାଗି ଯିବ ରେ, ଉଠି ପାରିବୁ ନାହିଁ। ବାବୁରେ, ଭଗବାନ ଶିଶୁ କଳାକାରର ମଙ୍ଗଳ ବିସ୍ତାର କରନ୍ତୁ, ବୋଲ ରାମ ଦେଖବାର। ହରି ବୋଲ। ଜନ ଜନମ ଗୋପଲକ୍ଷ୍ମୀ ପ୍ରାପ୍ତି କରନ୍ତୁ, ବୋଲ ରାମ ଦେଖବାର। ହରି ବୋଲ। ବାଗ୍ଦେବୀ ବୀଣାପାଣି ସରସ୍ୱତୀ ଲାଗି ଅଶେଷ ବିଦ୍ୟା ବୁଦ୍ଧି ପ୍ରଦାନ କରନ୍ତୁ, ବୋଲ ରାମ ଦେଖବାର। ହରି ବୋଲ। ବାବୁରେ, ଆମେ ଦୁହି ଭାଇ ଆଜ୍ କୀର୍ତ୍ତନ କରୁଥିଲୁ। ଆହା। ଆମର ଭାଇ ଆଜ୍ ଗୁଟେ ସମ୍ବଲପୁରୀ ବାକି ନାଇଁ ରଖି। ହଁ। ଏ ପିଲା, ହଁ। ଯାହା ତ ହେଲା, ହେଲା କୀର୍ତ୍ତନ। ହଁ, ହଁ। ଠିକ ଅଛି, ଠିକ ଅଛି, ଠିକ ଅଛି। ଭଗବାନ ମଙ୍ଗଳ କରନ୍ତୁ, ବୋଲ ରାମ ଦେଖବାର। ଗାଏମା, ଗାଏମା। ହଁ, ହଁ। ଆମର ଭାଇ ଏଛେନ୍ ଗୁଟେ ଘୁଟକୁଡୁ ସ୍ୱର ଦଉଥିଲେ। ହଁ, ହଁ। ବଡ଼କି ଟାଲର କୀର୍ତ୍ତନ ଏନ୍ତା ଭାଇ। ହଁ, ହଁ। ତୁମେ ଫାରସ କରବ ଖାଲି। ହଁ, ହଁ। ଫାରସ କରବ, କଥାରେ ଓଜନ ନାଇଁ। ନାଇଁ। ତୁମର ଗୀତେ ବି ଓଜନ ନାଇଁ। ନାଇଁ। ଖାଲି ଫାରସ କରବ, ଛକ ମକ କୀର୍ତ୍ତନ ପାର୍ଟି ତୁମେ। ହଁ। ଏ ପିଲା, ହଁ। ଆସବା, ଗୁଡ଼େ ଗୁଡ଼େ ଭାବ ଦେମା। ହଁ, ହଁ। କଥା କେନ ଥିଲା? ହଁ। ଆଜ୍ଞା। ହଁ, ହଁ। ଇ ଜାଗାର ଗୁଟେ ଗର୍ବ ଅଛେ। ଅଛେ। ହୁଏତ ଭାଇ ତୁମେ ଇ ପାଖର। ହଁ। ଅନେକ କଥା କହେଲ, ଗର୍ବ କଲ। ହଁ। ଇନର ଗୁଟେ ପ୍ରମୁଖ୍ୟ ଗର୍ବ ଅଛେ। ଅଛେ। ସେଟା କେନ୍ଟା? କେନ୍ଟା? ଆଉ ଆମେ ଓଡ଼ିଶାବାସୀ ହେଇକିରି ଇଟା ଗର୍ବ କରବାର ନିହାତି ଦରକାର। ହଁ, ହଁ। ଇ ଜାଗାରେ ହଁ। ଏଛେନ୍ ଯେ ଜମିଦାର ଆଜ୍ଞା ଅଛନ୍। ହଁ, ହଁ। ଆଜ୍ଞା ଆମର କୃଷ୍ଣ କୁମାର ସିଂ। ହଁ। କୃଷ୍ଣ କୁମାର ସିଂ। ହଁ, ହଁ। ଇ ଜମିଦାର ଆଜ୍ଞାଙ୍କର ପୂର୍ବ ପୁରୁଷ। ହଁ, ହଁ। ହୁଏତ ତାଙ୍କର ଅଜା। ହଁ, ହଁ। ଯେ ମାନ୍ୟରେ ତାଙ୍କର ଅଜା ହେବେ। ହଁ, ହଁ। ସେ ଆଜ୍ଞାଙ୍କର ହଁ, ହଁ। ପ୍ରତିମୂର୍ତ୍ତି ବନା ହେଇଛେ ଭାଇ। ହଁ, ହଁ। ଯିଏ କି ହଁ, ହଁ। ଇଂରେଜ ମାନଙ୍କର ବିରୁଦ୍ଧରେ ଲଢ଼ିଥିଲେ। ହଁ, ହଁ। ଇଟା କମ କଥା? ହଁ। ଇଟା ପରେ ବୀର ମାଟି। ହଁ, ହଁ। ଆଜ୍ ଆମେ ଆନ୍ଦୋଳନ କରୁଛୁ। ହଁ, ହଁ। ଆମେ କୋଶଲ ରାଜ୍ୟ ବନାମା। ହଁ, ହଁ। ହଁ? ହଁ, ହଁ। କୋଶଲ ମାଟିର କଥାଟେ ହେବା। ହଁ। ଭାଇ, ତୁମର ବୁଦ୍ଧି ହେତକି ଦୂର ନାଇଁ ନ। ହଁ, ହଁ। ତୁମେ ପରେ ଘୁଟକୁଡୁ ଗାଉଛ ହୋ, କୀର୍ତ୍ତନ ସରି ସରି ଆଇଲା ନ ଆଉ। ହଁ, ହଁ। ଏ ପିଲା। ହଁ। କୋଶଲ ମାଟିର ଗାଥାଟେ ଦେମା। ହଁ। କାଁ ବୋଲୁଛେ? ହଁ। ଆରେ ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥାଇ। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଏ ପିଲା, ଜୟ କୋଶଲ, ଜୟ ଭାରତ। ଏ ପିଲା, ଆରେ ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଆଜ୍ଞା, ଆମର ଇ କୋଶଲ ମାଟିଟା କେନ୍ତା ମାଟ ଏ? ହଁ। ଆମର ଠାନି ମାନି ମାଟିର ପାନି। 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 କେନ୍ତା ମାଟ ଏ? ହଁ। ଆରେ ମହୁ ଠାନୁ ବେଶୀ ମିଠା ରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଭାଇ, ଇଥି ଓଜନ ଅଛେ। ହଁ। ଇଥି ଓଜନ ଅଛେ। ଅଛେ। ଏଟା କୀର୍ତ୍ତନ ସରିଗଲେ ଫେର ଫିରେଇ ଦେବ। ହଁ, ହଁ। ହେଥି କାଁ ଲାଭ ଭାଇ? ହଁ, ହଁ। ଆମର ଯେନ୍ ଆଜ୍ଞା ଥିଲେ, ହଁ। ଜମିଦାର ଆଜ୍ଞା, ହଁ। ସେ ନିଜେ ବୀର ସୁରେନ୍ଦ୍ର ସାଏ ଆଜ୍ଞାଙ୍କର ସାଙ୍ଗେ, ହଁ, ହଁ। ବାବୁ ଗୁଟେ ହେଇକିରି ଇଂରେଜ ମାନଙ୍କର ବିରୋଧରେ ଲଢ଼ିଥିଲେ। ଲଢ଼ିଥିଲେ। ତ ଏଇ ମାଟି, ହଁ। କେନ୍ତା କେନ୍ତା ବୀର ପୁରୁଷ ମାନେ ଥିଲେ। ହଁ, ହଁ। ଭାଇ ଲେଖା ଦେଖ। ହଁ। କାଁ ବୋଲଛେ? ହଁ। ଇ ମାଟିର ଛୁଆ କବି ଗଙ୍ଗାଧର, ଇ ମାଟିର ଛୁଆ ବୀର ସୁରେନ୍ଦ୍ର। ଇ ମାଟିର ଛୁଆ କବି ଗଙ୍ଗାଧର, ଇ ମାଟିର ଛୁଆ ବୀର ସୁରେନ୍ଦ୍ର। ଇ ମାଟ କେନ୍ତା? ଇ ମାଟିର ଗୀତ, ଇ ମାଟିର ସୁର, ଭାବେ ବାନ୍ଧି ଦେସି ଇ ମାଟିର କହର। ଇ ମାଟିର ଗୀତ, ଇ ମାଟିର ସୁର, ଭାବେ ବାନ୍ଧି ଦେସି ଇ ମାଟିର କହର। କୃଷ୍ଣ କୁମାର ସିଂ, ଜମିଦାର ଆଜ୍ଞା ଜୁହାର। ଜୁହାର। ମତେ ପରିଚୟ ଦେଲେ ବୋଲି ମୁଇଁ ଚିହ୍ନଲି ଆଜ୍ଞା। ହଁ, ହଁ। ମନ ଥରି ନାଇଁ ପାରଲା, କହବାର ଲାଗି ବାଧ୍ୟ। ହଁ, ହଁ। ଆପଣ ଟିକେ ପେଣ୍ଡାଲକେ ଆଇତେ ବେଲେ ଆମେ ଖୁଶ ହେତୁ। ହଁ, ହଁ। ଟିକର ଲାଗି। ହଁ, ହଁ। ସିଓର। ହେ ପିଲା, ହଁ। ଇ ମାଟିର ଗୀତ, ଇ ମାଟିର ସୁର, ଭାବେ ବାନ୍ଧି ଦେସି ଇ ମାଟିର କହର। ଇ ମାଟିର ଗୀତ, ଇ ମାଟିର ସୁର, ଭାବେ ବାନ୍ଧି ଦେସି ଇ ମାଟିର କହର। ଆରେ ଇ ମାଟି ଅମର ହେଲେ କେତେ ବୀର। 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 ବାବୁରେ, କେତେ କେତେ ବୀର ମାନେ ଅମର ହେଇଯାଇଛନ୍। ହଁ। ଆରେ ଦୁନିଆ ଜାନିଛେ ଇଟାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଇଟା କୋଶଲ ମାଟିର କଥାରେ କାନ ଟେରି ଶୁଣୁଥା। ଓ ଭାଇ। ହଁ, ହଁ। ଏଖେଇ ପିରିଡ଼େ 3 ମିନିଟ ଖାଲି ଗାଇଛ। ହଁ, ହଁ। ଭଗବାନ କେନ୍ତା କରି ସନ୍ନ୍ୟାସ ଦୀକ୍ଷା ନେଇଥିଲେ। ହଁ, ହଁ। ନିଜର ପତ୍ନୀ ବିଷ୍ଣୁପ୍ରିୟାକେ, ହଁ, ମୁଇଁ ଭଗବାନ ଆଏ ବୋଲି ବିଶ୍ୱରୂପ ଦେଖେଇଥିଲେ ଭାଇ। ହଁ, ହଁ। ଚୈତନ୍ୟ ଚରିତାମୃତ ପଢ଼। ହଁ। ଆରେ ଅନୁମତି ଦିଅ ଗୋ ପ୍ରାଣ ସଜନୀ, ଏ ଅନୁମତି ଦିଅ ଗୋ ପ୍ରାଣ ସଜନୀ, ଏ ଅନୁମତି ଦିଅ ଗୋ ପ୍ରାଣ ସଜନୀ, ଅନୁମତି ଦିଅ ଗୋ ପ୍ରାଣ ସଜନୀ। ଓ ଘୁପକୁଡୁ କୀର୍ତ୍ତନ ପାର୍ଟି। ହଁ, ହଁ। କାଁ ବୋଲୁଛନ୍? ମିଛ ମାୟା ଖେଳ, ଏ ମିଛ ସଂସାର, ମିଛ ମାୟା ଖେଳ, ଏ ମିଛ ସଂସାର। ମିଛ ମାୟା ଖେଳ, ଏ ମିଛ ସଂସାର। ମିଛ ମାୟା ଖେଳ, ଏ ମିଛ ସଂସାର। ଆଉ ଏ ଦୁନିଆ ଭଲ ଲାଗୁନି। ଅନୁମତି ଦିଅ ଗୋ ପ୍ରାଣ ସଜନୀ। ଅନୁମତି ଦିଅ ଗୋ। ବାବୁରେ, ଯେତେବେଲେ ବିଷ୍ଣୁପ୍ରିୟା ନାଇଁ ମାନଲେ, ହଁ, ହଁ। ଭଗବାନ କାଣା କରିଥିଲେ? ହଁ, ହଁ। ଆରେ ଏହା ପରେ ଗୌରଚନ୍ଦ୍ର ମନେ ବିଚାରିଲେ। ଏହା ପରେ ଗୌରଚନ୍ଦ୍ର ମନେ ବିଚାରିଲେ। ଆଜ୍ଞା ବିଷ୍ଣୁପ୍ରିୟାଙ୍କୁ ଯେ ବିଶ୍ୱ ରୂପ ଦେଖାଇଲେ। ଆଜ୍ଞା, ବିଶ୍ୱରୂପ ଦେଖାବାଟା ଛୋଟ କଥା ନୁହେଁ। ନୁହେଁ। ଅର୍ଜୁନ ଦେଖିଥିଲେ ଭଗବାନଙ୍କର ବିଶ୍ୱରୂପ। ହଁ, ହଁ। ବିଶ୍ୱରୂପ ଦେଖିଥିଲା ଦ୍ୱାପର ଯୁଗରେ ଉଗ୍ରସେନ। ହଁ। ବିଶ୍ୱରୂପ ଦେଖିଥିଲେ ପତ୍ନୀ ବିଷ୍ଣୁପ୍ରିୟା। ହଁ, ହଁ। ଛୋଟ କଥାଟେ? ହଁ। ଓଜନଦାର ଲୋକର ଓଜନ କଥା ହେବା। ହଁ, ହଁ। ବାବୁ, ହଁ। ବିଷ୍ଣୁପ୍ରିୟା ଯେତେବେଲେ ଜାନି ପାରିଲେ ଇଟା ଭଗବାନ, ହଁ। ବିଶ୍ୱରୂପ ଦେଖିକିରି, ହଁ। ସବୁ କଥା ଜାନି ପାରିଛନ୍ ବାବୁ। ହଁ, ହଁ। ନିଜର ମନକେ ନିଜେ ବୁଝେଇଛନ୍। ହଁ। କିନ୍ତୁ ଭଗବାନ କେନ୍ ଦିନ ଗୃହତ୍ୟାଗ କରବେ? ହଁ, ହଁ। ନିଜର ମନେ ମନେ ବାବୁ ସ୍ଥିର କରି ସାରିଥିଲେ। ହଁ, ହଁ। ସକାଳୁ ତାଙ୍କର ନିତ୍ୟ କର୍ମ ସାରିଲେ। ହଁ, ହଁ। ଆରେ ସାରି ପ୍ରାତଃ କର୍ମ ମଧ୍ୟାହ୍ନ ଭୋଜନ, ସାରି ପ୍ରାତଃ କର୍ମ ମଧ୍ୟାହ୍ନ ଭୋଜନ। ସାରି ପ୍ରାତଃ କର୍ମ ମଧ୍ୟାହ୍ନ ଭୋଜନ। ସାରି ପ୍ରାତଃ କର୍ମ ମଧ୍ୟାହ୍ନ ଭୋଜନ। ଓ ରାମଟିଙ୍ଗାଲୁ ଭାଇ, ହଁ। ତୁମେ ବିଷ ଗାନ ବେଲେ ସରିଗଲା ଫିଲ୍ମ। ହଁ, ହଁ। ସାରି ପ୍ରାତଃ କର୍ମ, ହଁ। ମଧ୍ୟାହ୍ନ ଭୋଜନ। ହଁ। ନିତିଦିନିଆ ପ୍ରାତଃ କର୍ମ ସାରିଲେ ଭଗବାନ ଗୌରଚନ୍ଦ୍ର। ହଁ, ହଁ। ମଧ୍ୟାହ୍ନ ଭୋଜନ ବି ସରିଛେ। ହଁ, ହଁ। ବେଲ ବୁଡ଼ି ଯାଇଛେ। ହଁ। ଆରେ ରାତ୍ର ଭୋଜନ ସାରିଲେ, ରାତ୍ର ଭୋଜନ ସାରିଲେ, ରାତ୍ର ଭୋଜନ ସାରିଲେ। ଖାଇ ପିଇ ସାରିଲେ ଭଗବାନ ଶେଯ ଉପରକେ ଯାଇଛନ୍। ହଁ। ଶେଯରେ ଶୁଇଛନ୍। ହଁ, ହଁ। ନିଜ ପତ୍ନୀ ବିଷ୍ଣୁପ୍ରିୟା। ହଁ। ବିଷ୍ଣୁପ୍ରିୟାକେ ବୋଇଲେ, ହଁ, ହଁ। ଗୋ ପ୍ରାଣ ସଖୀ, ହଁ। ତମକୁ ମୋର ଏତ୍କି ଅନୁରୋଧ। ହଁ, ହଁ। ସେଟା କାଣା? କାଣା? ବଧୂ ବେଶେ ସଜ ହୋଇଆ ଗୋ ପ୍ରିୟେ, ବଧୂ ବେଶେ ସଜ ହୋଇଆ ଗୋ ପ୍ରିୟେ। ବଧୂ ବେଶେ ସଜ ହୋଇଆ ଗୋ ପ୍ରିୟେ। ବଧୂ ବେଶେ ସଜ ହୋଇଆ ଗୋ ପ୍ରିୟେ। ବଂଶୀ ବାଲେ, ଦମା, ଦମା ଭାଇ। ଏ ପିଲା, ଭଗବାନ ବୋଲେ ବିଷ୍ଣୁପ୍ରିୟାକେ, ହଁ, ହଁ। ତୁମେ ଗୁଟେ ନବବଧୂ ବେଶରେ ସଜ୍ଜିତ ହୁଅ, ହଁ, ହଁ। ଆଉ ମତେ ବି ସଜେଇ ଦିଅ। ହଁ, ହଁ। ଆରେ ମତେ ସଜାଅ ବୋଇଲେ, ମତେ ସଜାଅ ବୋଇଲେ, ମତେ ସଜାଅ ବୋଇଲେ, ମତେ ସଜାଅ ବୋଇଲେ। ବାବୁରେ, ଘୋର ନିଦ୍ରା ଘାରିଛେ ଭଗବାନଙ୍କର ମାୟାରେ। ହଁ, ହଁ। ନବଦ୍ୱୀପ ଧାମରେ ସବେ ଅଚେତ ହେଇଯାଇଛନ୍। ହଁ। ଶୁଇଛନ୍। ହଁ। ଇ ସମିଆଦି ଭଗବାନ ଗୌର ଆଜ୍ଞା ପହେଲା କରି ଉଠଲେ। ହଁ, ହଁ। ବୁଝଲୁ? ହଁ। ପହ ପହ ସମିଆ। ହଁ, ହଁ। ଭଗବାନ ଉଠିକିରି ପହେଲା କାହାନିକେ ଗଲେ? ହଁ। ନିଜର ମା ଶଚୀ ଦେବୀ ଅଗଣାଥି ଶୁଇଛନ୍। ହଁ, ହଁ। ତାଙ୍କର ପାଖକେ ଯାଇଛନ୍। ହଁ। କାଣା କଲେ ଭଗବାନ? ହଁ। ଆରେ ମାତା ପାଦ ଧୂଳି ମସ୍ତକରେ ବୋଲି, ମାତା ପାଦ ଧୂଳି ମସ୍ତକରେ ବୋଇ। ମାତା ପାଦ ଧୂଳି ମସ୍ତକରେ ବୋଇ। ହଁ, ବୋଲନ୍ତି ପ୍ରଭୁ ନିମାଇ। ବୋଲନ୍ତି ପ୍ରଭୁ ନିମାଇ। ହଁ, ବୋଲନ୍ତି ପ୍ରଭୁ ନିମାଇ। ନିଜର ମାତାଙ୍କର ପାଦ ଧୂଳି ସର୍ବପ୍ରଥମେ ନେଇଛନ୍। ହଁ, ହଁ। ଆଉ ମାକେ କ୍ଷମା ମାଗିଛନ୍। ହଁ। ଗୋ ମାତା, ହଁ। ଆରେ କ୍ଷମା ଦେବ ମତେ, ଯାଉଛି ମୁଁ ଚାଲି। କ୍ଷମା ଦେବ ମତେ, ଯାଉଛି ମୁଁ ଚାଲି। କ୍ଷମା ଦେବ ମତେ, ଯାଉଛି ମୁଁ ଚାଲି। ଗୋ ମା, ମତେ କ୍ଷମା କରିଦିଅ। ଆହା। ଆରେ ଜଗତ କଲ୍ୟାଣ ପାଇଁ, ଜଗତ କଲ୍ୟାଣ ପାଇଁ, ଜଗତ କଲ୍ୟାଣ ପାଇଁ, ଜଗତ କଲ୍ୟାଣ ପାଇଁ। ଏ ପିଲା, ଆରେ ସମୟେ ହରି, ସମୟେ ହରି, ଆରେ ଗୃହରୁ ବାହାରି, ଗୃହରୁ ବାହାରି, ହଁ, ଗୃହରୁ ବାହାରି, ଗୃହରୁ ବାହାରି। ଭଗବାନ ଗୌର ନିଜର ଘରୁ, ହଁ, ହଁ। ଗାଏଖୁଲକେ ବାହାରିଛନ୍। ହଁ। ଧୀରେ ଧୀରେ କରି ଦେଖିଲେ ନଦିଆ ପୁରେ ସବେ ଶୁଇଛନ୍। ହଁ, ହଁ। କେନକେ ଗଲେ? କେନକେ? ଆରେ ନଦୀ କୂଳରେ ମିଲିଲେ। ଓ, ନଦୀ କୂଳରେ ମିଲିଲେ। ନଦୀ କୂଳରେ ମିଲିଲେ। ଓ, ନଦୀ କୂଳରେ ମିଲିଲେ। ପବିତ୍ର ଗଙ୍ଗା ନଦୀ ଖଣି, ହଁ। ଭଗବାନ ପହଞ୍ଚିଛନ୍। ହଁ। ଦେଖିଲେ ପହନୁ ଡଙ୍ଗା ନାଇନ। ନାଇନ। କେନ୍ ଡଙ୍ଗା ବାଲା ଥିବା ଯେ ପାର ହେବେ? ହଁ। ପାନିକେ ଡେଗି ଦେଇଛନ୍ ଗୌରଚନ୍ଦ୍ର। ହଁ, ହଁ। ଆରେ ନାବ ନ ପାଇଣ। ନାବ ନ ପାଇଣ। ଆରେ କରି ସନ୍ତରଣ। ସନ୍ତରଣ। ନାବ ନ ପାଇଣ କରି ସନ୍ତରଣ। ହଁ। ଭଗବାନ ପହଁରି ପହଁରି ଯାଇଛନ୍। ହଁ। ଆରେ ଆର କୂଳରେ ମିଲିଲେ। ହୋ, ଆର କୂଳରେ ମିଲିଲେ। ଆର କୂଳରେ ମିଲିଲେ। ହୋ, ଆର କୂଳରେ ମିଲିଲେ। ଆରେ କୂଳକେ ଯାଇଛନ୍। ହଁ, ହଁ। ତାଙ୍କର ଲକ୍ଷ୍ୟ କେନ୍ଟା ଥିଲା? ହଁ। କାଟୁଆ। ହଁ, ହଁ। ବାବୁରେ, ହଁ, ହଁ। ସନ୍ନ୍ୟାସୀ, ହଁ, ହଁ। କେଶବ ଭାରତୀ, ହଁ, ହଁ। ଇ ସମିଆଦି ଧ୍ୟାନସ୍ଥ ଅଛନ୍। ହଁ। କେଶବ ଭାରତୀ ଦେଖି ପାଇଲେ ଗୁଟେ ଦୃଶ୍ୟ। ହଁ, ହଁ। ଆଁଖ୍ ମୁଜି ଦେଇଛନ୍, ସେଟା କେନ୍ଟା? କେନ୍ଟା? ଏ ପିଲା, ହଁ। ଧ୍ୟାନ କରୁଛନ୍। ହଁ। ଗୁଟେ ଦୃଶ୍ୟ ଦେଖିଲେ କେଶବ ଭାରତୀ। ହଁ, ହଁ। ଆରେ କେଶବ ଭାରତୀ ତେହୁଁ ନୟନେ ଦେଖିଲେ। ନୟନେ ଦେଖିଲେ ଭୋଳା, ନୟନେ ଦେଖିଲେ। ଆରେ କେଶବ ଭାରତୀ ତେହୁଁ ନୟନେ ଦେଖିଲେ। ନୟନେ ଦେଖିଲେ ଭୋଳା, ନୟନେ ଦେଖିଲେ। ତାଙ୍କୁ ଗୁଟେ ଦୃଶ୍ୟଟେ ଦୃଶ୍ୟମାନ ହେଲା। ହଁ, ହଁ। ଆରେ ସ୍ୱର୍ଗରୁ ଯେ ମହାପ୍ରଭୁ ଓହ୍ଲାଇ ଆସିଲେ। ଓହ୍ଲାଇ ଆସିଲେ ଭୋଳା, ଓହ୍ଲାଇ ଆସିଲେ। ଆରେ ସ୍ୱର୍ଗରୁ ଯେ ମହାପ୍ରଭୁ ଓହ୍ଲାଇ ଆସିଲେ। ଓହ୍ଲାଇ ଆସିଲେ ଭୋଳା, ଓହ୍ଲାଇ ଆସିଲେ। ଯେତେବେଲେ ଧ୍ୟାନ ସାରିକିରି, ହଁ, ଭଗବାନ ବାବୁ ନିଜର ପାଖେ ପହଞ୍ଚି ଯାଇଛନ୍। ହଁ। ଧ୍ୟାନ ସାରିକିରି କେଶବ ଭାରତୀ ଚକ୍ଷୁ ଖୁଲି ଦେଇଛନ୍। ହଁ। ଦେଖିଲେ ଭଗବାନ ଗୌରଚନ୍ଦ୍ର ଠିଆ ହେଇଛନ୍। ହଁ। ମତେ ଦୀକ୍ଷା ଦିଅ। ହଁ, ହଁ। ହେ ଗୁରୁ, ହଁ। ମୁଇଁ ତୁମରନୁ ଦୀକ୍ଷା ନେବାର ଲାଗି ଚାହୁଁଛେ। ହଁ। ଇନୁ କେଶବ ଭାରତୀ ବିରୋଧ କରିଛନ୍। ହଁ। ଭାଇ, 3 ଦିନ 3 ରାତ ଗାଇଲ ବି ନାଇଁ ସରେ। ନାଇଁ ସରେ। ଭୁପକୁଡୁ କାଣା ବଜାଉଛ? ହଁ, ହଁ। କାଣା ଜାନିଛ ତୁମେ କହ ତ? ହଁ, ହଁ। ୟୁଟ୍ୟୁବ ଦେଖିକିରି ତିନ୍ ଚାରଟା ଭଜନ ଉଦନ ପାର୍ଟିନୁ ରିହର୍ସାଲ ବିନା ତୁମେ କାଣା ଜାନିଛ ମତେ ବତ? ହଁ, ହଁ। ବାବଲିକେ ଦେଖଲେ, ଇ ବୁପ୍ରାକେ ଦେଖଲେ ମତେ ଗୁଟେ କଥା ସୋର ହଉଛେ ହୋ। ହଁ, ହଁ। କିଏ କହ ତ? କିଏ? କିଏ ହୋ ଗୁରୁ? ହଁ। ପୁରା ସୁଖା ଝୁରି ମତେ ଦିଶୁଛେ। ବାବଲି ରେ। ହରେ ରାମ, ହରେ ରାମ, ହରେ ରାମ, ହରେ ରାମ। ଦେଖୁଛୁ କେନ୍ତା ଭାଇରାଲ ହଉଛେ ଯେ। କିଏ କାଣା କଲା ରେ? ଆହା, ଶୁଖି ଗଲାନ ପୁରା। बोलो भाई प्रेम से। ଜୟ ରାମ। ବାବୁ ରେ, ହଁ। ଆମର ଭାଇ ଗୁଟେ ଗୀତଟେ ଅନୁରୋଧ କରିଥିଲେ। ହଁ, ହଁ। ରାମ ରାବଣର କଥା ମୋର ଭାଇ ଯେନ୍ତା ଗୀତଟେ ଏଛେନ୍ ଗାଇଲେ। ହଁ, ହଁ। ନୁହେ ଭାଇ। ହଁ। ରାମାୟଣରେ ବି ହେଇଛେ ଅନେକ ଘଟଣା। ହଁ, ହଁ। ରାବଣ ଆଇଛେ, ସୀତାକେ ଚୁରେଇ ନେଇ ଯାଇଛେ ବଲ। ହଁ, ହଁ। ହେନ୍ତେ ଚୁରେଇ ନେଇ ନେଇ। ନାଇଁ, ନାଇଁ। ଯେତେବେଲେ ରାବଣ ଆସିକିରି ପଞ୍ଚବଟୀରେ ଉପସ୍ଥିତ ହେଇଛେ, ହଁ। ସୀତା ମାତା ଭାବୁଛନ୍, ହଁ। ମୁଇଁ ଭିକ୍ଷା ଦେଲେ ମଲି, ହଁ, ହଁ। ନାଇଁ ଦେଲେ ମଲି। ହଁ। ଲକ୍ଷ୍ମଣ ତିନଟା ଗାର କାଟି ଦେଇଛନ୍। ହଁ, ହଁ। ବାବୁ, ହଁ। ସୀତା ମାତା କାଁ ବୋଲି ଭାବୁଛନ୍? ହଁ, ହଁ। ଆରେ କେନ୍ତା ଭିକ୍ ଦେମି, କାଏଁ ବୁଦ୍ଧି କର୍ମି, କେନ୍ତା ଭିକ୍ ଦେମି, କାଏଁ ବୁଦ୍ଧି କର୍ମି? ମୁଇଁ ଖାଲି ହାତେ ଇନୁ କେନ୍ତା ଫିରେଇ ଦେମି, ମୁଇଁ ଖାଲି ହାତେ ଇନୁ କେନ୍ତା ଫିରେଇ ଦେମି? ହେଲେ ନାଇଁ ମାନିକିରି କେନ୍ତା ମୁଇଁ ହେମି ଇଟା ପାର୍। ମୋର ଗୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ତୁଇ ମୋର୍ ଲାଇଫ ଏ, ଭୀମବାର ତତେ ରଗଡ଼ି ଦେମି ବାରମ୍ବାର। ଆରେ କାଣା ଅଛେ ଯେ ରଗଡ଼ିବୁ ବୋ ହେଟା? ଏ ପିଲା, କେନ୍ତା ଅଛେ? ଆରେ ଲା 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 ଲା। ଲା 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 ଲା। ଲା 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 ଲା। ସୀତା ମାତା କହୁଛନ୍, ହଁ। ଆରେ କେନ୍ତା ଭିକ୍ ଦେମି, କାଏଁ ବୁଦ୍ଧି କରମି? ଭିକ୍ ଦେମି, କାଏଁ ବୁଦ୍ଧି କରମି? ଖାଲି ହାତେ ଇନୁ କେନ୍ତା ଫିରେଇ ଦେମି? ଖାଲି ହାତେ ଇନୁ କେନ୍ତା ଫିରେଇ ଦେମି? ହଲା ନାଇଁ ମାନିକିରି କେନ୍ତା ମୁଇଁ ହେମି ଟପା। କାଁ ବୋଲୁଛନ୍ ସୀତା ମାତା? ହଁ। ଇ ଗାର୍ ଡେଗି ନାଇଁ ପାରେ। ହଁ। ଏ ନାଇଁ ପାରେ ଡେଗି ଇ ତିନି ଗାର୍, ମତେ ମନା କରିଛନ୍ ବାରମ୍ବାର। ନାଇଁ ପାରେ ଡେଗି ଇ ତିନି ଗାର୍, ମତେ ମନା କରିଛନ୍ ବାରମ୍ବାର। ନାଇଁ ପାରେ ଡେଗି ଇ ତିନି ଗାର୍, ମତେ ମନା କରିଛନ୍ ବାରମ୍ବାର। ଭାଇ, ଗାନା ଭଲ୍ କରି ଲେଖ। ହଁ। ନାହେଲେ ମତେ ଫୋନ କର। ହଁ, ହଁ। ସୀତା ମାତା କାଁ ବୋଲଛନ୍? ହଁ। ଆରେ ବୁଲୁଥିଲା ଲୁବୁଲୁବିଆ ସୁନାର ମିରିଗ ପଟେ। ବୁଲୁଥିଲା ଲୁବୁଲୁବିଆ ସୁନା ମିରିଗ ପଟେ। ବୁଲୁଥିଲା ଲୁବୁଲୁବିଆ ସୁନାର ମିରିଗ ପଟେ। ବୁଲୁଥିଲା ଲୁବୁଲୁବିଆ ସୁନା ମିରିଗ ପଟେ। ମୋର୍ କଥା ମାନି କରି ଧାଇଁ ଗଲେ ତାର୍ ପଛେ। ମୋର୍ କଥା ମାନି କରି ଧାଇଁ ଗଲେ ତାର୍ ପଛେ। ଗଲା ବେଲକେ ଲକ୍ଷ୍ମଣ ତ ମନା କରିଛନ୍ ମତେ, କେନ୍ତା ଇନୁ ହେମି ରେ ବାହାର୍। ନାଇଁ ପାରେ ଡେଗି ଇ ତିନି ଗାର୍, ମତେ କହିଦେଇଛନ୍ ବାରମ୍ବାର। ନାଇଁ ପାରେ ଡେଗି ଇ ତିନି ଗାର୍, ମତେ କହିଦେଇଛନ୍ ବାରମ୍ବାର। ନାଇଁ ପାରେ ଡେଗି ଇ ତିନି ଗାର୍, ମତେ କହିଦେଇଛନ୍ ବାରମ୍ବାର। ମୋହରା ଗୀତ ଗାଉଥିଲ। ହଁ। ହେ ଗାନା 100ରୁ 30 ବିଲ୍ ନାଇଁ ହେବାର୍। ନାଇଁ ହେବାର୍। ହଉଛେ ଭାଇ? ହଁ। ଆରେ ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ଆରେ ମୁଇଁ ମୁଇଁ ବୋଲୁଛୁ, ଦିନେ ଭୁଇଁ ପଡ଼ିଯିବୁ ରେ। ମହରା, ମହରା, ଇନୁ ଗଲେ ଜଲଦି ଖାଇଦେବୁ। ଆରେ ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ଓ ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ମୁନୁ ଜୀବନ ପାଇଛୁ, ଇଟା ମନେ ରଖିଥିବୁ। ହଁ, ମୁଇଁ ମୁଇଁ ବୋଲୁଛୁ, ଏ ଦିନେ ଭୁଇଁ ପଡ଼ିଯିବୁ ରେ। ଆରେ ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ଦୁନିଆ ଦୁଇ ଦିନିଆ, ଦୁନିଆ ଦୁଇ ଦିନିଆ। କାଣା ନେଇ କରି ଯିବୁ, କାଣା ନେଇ କରି ଯିବୁ। ମାୟା ଥି ମାୟା ଥି ଛୁଟେ ରେ ଘାଟି ହେବୁ। ମନୁଆ, ମନୁଆ ରେ, ହରି ନାମେ ମନକେ ଲଗେଇଥିବୁ। ମନୁଆ, ମନୁଆ ରେ, ହରି ନାମେ ମନ। बोलो भाई प्रेम से। ଜୟ ରାଧେ।